ມື້ນີ້ກໍພາກັນໂກນຫົວຊະ ໂກນຫົວ ແຕ່ງຊຸດ ແລ້ວກໍຮັດຮົ່ມຜ້າ ຮັດຮົ່ມຜ້າໄປນຳ ພວກຊິໄປບວດນັ້ນແຫຼະ. ຜູ້ໃດຕ້ອງການເປັນຍາດພະສາສະໜາ ຫຼືວ່າເປັນເຈົ້າພາບບວດ ກໍລວມມາໂລດ ຜູ້ລະບາດສອງບາດ ຢ່າເຮັດຫຼາຍ ມັນເສຍດາຍ. ລອງຄ່ອຍໆສະຫຼະອອກທີລະເລັກທີລະໜ້ອຍ. ຜູ້ໃດຕ້ອງການເປັນເຈົ້າພາບບວດໝູ່ພິກສຸສົງໃໝ່ອີກຫ້າອົງ ກໍລວມມາໂລດທາງບັນຊີນີ້ແຫຼະ. ຢ້ຳ ຢ່າຂໍ ທານຢ່າຫວັງຜົນ ກໍບໍ່ຕ້ອງເຮັດຫຼາຍດອກ ມັນເສຍດາຍ. ຈຶ່ງວ່າຢາກໃຫ້ທຸກຄົນຝຶກຫັດວ່າ ການໃຫ້ໂດຍໄມ່ຫວັງສິ່ງໃດຕອບແທນ ຫຼືການໃຫ້ທານໂດຍບໍ່ຫວັງສິ່ງໃດຕອບແທນ ມັນເປັນຈັ່ງໃດ? ເວລາເຮົາໃຫ້ທານ ຖືວ່າເຮັດ 100 1,000 ໝື່ນແສນກໍຊ່າງ ແຕ່ເຮົາໄປປາດຖະໜາວ່າ ຂໍໃຫ້ລ່ຳລວຍ ຂໍໃຫ້ຖືກຫວຍ ຂໍໃຫ້ອາຍຸຍືນ ຂໍໃຫ້ລູກຫຼານໄດ້ເປັນເຈົ້າເປັນນາຍ ໄດ້ຍົດຖາບັນດາສັກຕຳແໜ່ງ ເກີດພົບໃດຊາດໃດ ໃຫ້ບໍ່ໄດ້ພັດພາກຈາກກັນ ຈັ່ງຊີ້. ອັນນັ້ນເອີ້ນວ່າທານເພີ່ມທຸກ. ຜົນຂອງທານນັ້ນ ຫຼືວ່າອານິສົງມັນບໍ່ເກີດ ແຕ່ວ່າທານໄດ້ເໝືອນເດີມ ໝື່ນໜຶ່ງ ລ້ານໜຶ່ງ ແສນໜຶ່ງ ຫຼື 100 ຢູ່ເໝືອນເດີມ ແຕ່ວ່າອານິສົງອັນເປັນໄປໂດຍຈັກໄດ້ອາລົມອັນເພິ່ງປາດຖະໜາ ຄືຄວາມສະຫງົບບໍ່ມີ. ສູ້ເຮົາສາດນ້ຳ ຫຼືວ່າເສດອາຫານເຂົ້າໄປໃນກອງຂະຫຍະຍັດເຍື້ອ ສາດນ້ຳລົງໄປໃນນ້ຳຄລຳ ນ້ຳຄລາ ຫຼືທີ່ແຫ້ງ ຫຼື ນະອ່າງນ້ຳທີ່ມີປາ ບໍ່ໄດ້. ນັ້ນຄືທານແບບບໍ່ຮູ້ໂຕເລີຍ ແບບຄືການໃຫ້ນະ ເພາະວ່າມັນບໍ່ໄດ້ຫວັງ ມັນບໍ່ໄດ້ຫວັງວ່າໃຫ້ລ່ຳລວຍ ໃຫ້ຫາຍປ່ວຍ ຫຼືອາຍຸຍືນ ພວກນີ້ ແລະສ່ວນມາກຄົນກໍຢູ່ໄດ້ນຳທານໂດຍບໍ່ໄດ້ຕັ້ງໃຈແບບນັ້ນແຫຼະ. ແຕ່ວ່ານີ້ເຮົາຕັ້ງໃຈ ຕັ້ງໃຈໃຫ້ໂດຍເຈດຕະນາພ້ອມ ແຕ່ບໍ່ຫວັງຜົນໃນທານ ມັນຈຶ່ງມີອານິສົງມາກກວ່າກັນ. ໜຶ່ງ ເຮົາຟັງທຳເຂົ້າໃຈ ນີ້ອານິສົງຂອງການໃຫ້ທານ ໂດຍບໍ່ໄດ້ຫວັງຜົນ ໂດຍບໍ່ໄດ້ຫວັງແລກຂອງ ບໍ່ແລກຂອງ ບໍ່ຫວັງຜົນໃນທານ. ບັດນີ້ມາຟັງທຳໃຫ້ຟັງເຂົ້າໃຈເດ້ ເພາະວ່າມັນຊິມີການໃຄ່ຄວນ ແລະ ພິຈາລະນາໄປພ້ອມ. ເຮົາທານມາຫຼາຍແລ້ວ ເຮົາກໍໃຫ້ມາຫຼາຍແລ້ວ. ທີ່ຈິງເຮົາບໍ່ໄດ້ໃຫ້ ເຮົາແຄ່ວ່າເອົາສິ່ງໜຶ່ງໄປແລກອີກສິ່ງໜຶ່ງທີ່ມາກກວ່າ. ລົງທຶນນ້ອຍ ຢາກໄດ້ມາກ ແລ້ວກໍຄວາມຄິດຂອງເຮົາເອງ ຄອຍລໍຄອຍຄວາມຫວັງວ່າ ຊິອາຍຸຍືນ ຊິຫາຍປ່ວຍ ຊິສອບໄດ້ເປັນເຈົ້າເປັນນາຍ ຜູ້ນັ້ນຜູ້ນີ້ຊິບໍ່ພັດພາກ ນັ້ນແຫຼະ ມັນຕ່າງກັນ. ບັດນີ້ມັນກໍເຂົ້າໃຈ ອໍ ຄົນເຮົາມັນເປັນທຸກ ເພາະວ່າເຮົາໄປຄິດຫວັງ ກັງວົນກັບຜົນຂອງທານ ກັງວົນແບບນີ້ເນາະ ເນຍ. ແລ້ວກໍຟັງທຳເລີ່ມຂະຫຍັບໃນຄວາມເຂົ້າໃຈອີກ ຄືວ່າການເກີດເປັນທຸກ ແກ່ ເຈັບ ປວດ ປ່ວຍ ພັດພາກຈາກສິ່ງທີ່ຮັກເປັນທຸກ ບໍ່ໄດ້ສິ່ງໃດແລ້ວ ບໍ່ໄດ້ດັ່ງໃຈໃນສິ່ງໃດສິ່ງໜຶ່ງ ເກີດວ່າເປັນທຸກ. ອໍ ເປັນແບບນີ້ເອງ ມັນກໍເລີ່ມວາງລົງ ທຳຄວາມເຫັນໃຫ້ຕົງກັບຄວາມເປັນຈິງ. ຄວາມເປັນຈິງຄື ເກີດມາແກ່ ເຈັບ ປວດ ປ່ວຍ. ຄວາມເປັນຈິງຄືບໍ່ມີສິ່ງສັກສິດໃດດົນບັນດານຜູ້ໃດໄດ້ກັບຄວາມສົມຫວັງໄດ້. ຄວາມເປັນຈິງບໍ່ມີພະເຈົ້າສ້າງໂລກ. ຄວາມເປັນຈິງບໍ່ມີສິ່ງສັກສິດໃດອະທິຖານ ຫຼື ດົນບັນດານໃຫ້ຜູ້ໃດໄດ້ເປັນຫຍັງ. ນີ້ຄືຄວາມເປັນຈິງ ມັນກໍເຂົ້າເຖິງຄວາມຈິງ. ທຸກສິ່ງທຸກຢ່າງເກີດຈາກຈິດ ເກີດຈາກໃຈຂອງເຮົາເອງ. ເຮົາເປັນຜູ້ຄິດປຸງແຕ່ງແລະຫວັງເອງ ເຮົາກໍເລີຍທຸກເອງ. ເນຍ ມັນກໍເຫັນຄວາມຈິງໄປເລື້ອຍໆ ນັ້ນແຫຼະ. ເຫັນຄວາມເປັນຈິງວ່າ ທັງຫຼາຍທັງປວງທີ່ພວກເຮົາໄດ້ຮັບຄວາມເດືອດຮ້ອນວຸ່ນວາຍ ຫຼື ເຈັບໄຂ້ໄດ້ປ່ວຍ ວ່າເກີດຈາກການບຽດບຽນໝູ່ສັດ, ເກີດຈາກການເອົາລັດເອົາປຽບເຊິ່ງກັນແລະກັນ, ເກີດຈາກການຂົ່ມເຫງ ແລະ ຢາກສຸກສະບາຍແຕ່ຕົນ ເຮັດໃຫ້ຜູ້ອື່ນລຳບາກ. ນີ້ມັນກໍເຫັນ ມັນກໍຂະຫຍັບເຂົ້າໄປທານ ຂະຫຍັບເຂົ້າໄປສູ່ຄຳວ່າສິນ. ກໍເລີຍເຂົ້າໃຈຄຳວ່າ ການໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງມະນຸດ ແລະ ອະມະນຸດ ທັງຄົນ ແລະ ສັດນັ້ນແຫຼະ. ເລີຍກາຍເປັນວ່າເປັນປົກກະຕິສິນ. ປະກະຕິ ປະກະຕິຄືບໍ່ຄິດແຜງໆອອກໄປ ປະກະຕິຄືບໍ່ເຮັດຫຍັງ ປະກະຕິຄືບໍ່ຄິດທຳລາຍບຽດບຽນນັ້ນເອງ ເປັນໃຈປະກະຕິ ທຳມະດາ. ເມື່ອມີທານເປັນກ້າວແລກ ສິນກ້າວສອງ ພາວະນາກ້າວສາມ ຈິດໃຈມັນກໍຕັ້ງໝັ້ນ. ປັນຍາຄືການຮູ້ແຈ້ງເຫັນຈິງຕາມຄວາມເປັນຈິງ ແລ້ວກໍມີຄວາມເຫັນຕົງນະ ລອບຮູ້ໃນສິ່ງທັງຫຼາຍທັງປວງວ່າທຸກສິ່ງທຸກຢ່າງ ຫຼື ສິ່ງທັງຫຼາຍທັງປວງມີຄວາມເກີດຂຶ້ນເປັນທຳມະດາ ແຕກດັບເປັນທຳມະດາ ເຮົາກໍບໍ່ຄວນເຂົ້າໄປຍຶດໝັ້ນຖືໝັ້ນ. ເນຍ ມີຄວາມເຫັນຕົງເຂົ້າມາໃນນີ້ ຄວາມໂລ່ງ ຄວາມປອດໂປ່ງທາງໃຈ ຈິດມັນຜ່ອນຄາຍ ມັນບໍ່ຄິດນຶກໃນຄວາມຢາກໄດ້ອີ່ຫຍັງຈົນເກີນໄປ ເຫຼືອໄວ້ແຕ່ພຽງວ່າການຫາກິນຊາມຕາຍ ໂດຍບໍ່ຕ້ອງໄປບຽດບຽນທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດຊັບສິນ. ເນຍ ຕາມທຳມະດາຄົນທີ່ຍັງບໍ່ວາງໄດ້ ກໍຈະບຽດບຽນຄົນເໝືອນກັນ ເພາະມັນສະເໝີກັນ. ແຕ່ມັນກໍຍັງກະເຫຼືອບຽດບຽນສັດ ລ້ຽງຊີບ. ແຕ່ວ່າຖ້າໄດ້ຍິນໄດ້ຟັງທຳໄປເລື້ອຍໆ ຄົນທີ່ຝຶກຫັດປະຕິບັດທຳບໍ່ຕົກຕ່ຳເດ້. ອາຊີບການເງິນການງານກໍດີຂຶ້ນ ແລ້ວຄ່ອຍໆຖອຍອອກມາຈາກການບຽດບຽນສັດມາເປັນອາຫານເດ້. ບໍ່ໄດ້ໄປຫາ ບໍ່ໄດ້ໄປຂ້າເດ້ບັດນີ້. ນີ້ແຫຼະຈຶ່ງບອກວ່າ ເຫດແຫ່ງຄວາມສົມປາດຖະໜາ ຫຼື ເຫດທຳໃຫ້ເກີດການໄມ່ບຽດບຽນທຳຮ້າຍສັດອື່ນ ມາລ້ຽງຊີບໃຫ້ຕົນ ຄືການມີສະຕິ ຫຼື ອານາປານະສະຕິນີ້ເອງ. ເນຍ ການພາວະນາສົ່ງເສີມໃຫ້ອາຊີບການງານ ຮຽກວ່າຂະຫຍັບຂຶ້ນມາໃນຖານະທີ່ບໍ່ເດືອດຮ້ອນ. ຮຽກວ່າໃຫ້ທຸກຄົນເດີ ຊົງຊານເດີ ຈະເລີນຊານເດີ ຮັກສາອາລົມຄວາມຮູ້ສຶກໃຫ້ຢູ່ໃນກາຍຕົວເອງເດີ. ຮຽກວ່າຊົງຊານຈະເລີນຊານໂດຍລົມຫາຍໃຈ ອານາປານະສະຕິ. ຢ່າໜີຈາກຈຸດນີ້ ຢ່າໜີຈາກຈິດ ຢ່າໜີຈາກຄວາມຮູ້ສຶກໂຕ. ການໄມ່ໜີຄວາມຄິດນີ້ແຫຼະ ບໍ່ໜີ ບໍ່ໄປປຸງແຕ່ງຄວາມໄດ້ດີມີເປັນກັບໃຜ. ການຄິດເຖິງຄວາມນຶກຄິດປຸງແຕ່ງໄດ້ຄວາມໄດ້ດີກັບໃຜ ກໍຕ້ອງມີການບຽດບຽນຢູ່ໃນຫັ້ນແຫຼະ. ແຕ່ວ່ານີ້ເຮົາບໍ່ຄິດບໍ່ນຶກເຂົ້າໄປໃນຄວາມໄດ້ດີມີເປັນຫຍັງ ຕັ້ງຈິດເປັນອາລົມເປັນໜຶ່ງ ຢູ່ໃນຈິດໜຶ່ງ ແລະ ຖານທີ່ຕັ້ງແຫ່ງຈິດຈຶ່ງເປັນສິ່ງທີ່ສຳຄັນມາກ ທີ່ທຸກຄົນຕ້ອງທຳຄວາມເຂົ້າໃຈວ່າ ເຮົາຈະເອົາຄວາມຮູ້ສຶກນີ້ມາຕັ້ງໄວ້ຕົງກາງລະຫວ່າງໜ້າຜາກໂລດ ເອີ້ນວ່າຖານທີ່ຕັ້ງແຫ່ງຈິດ. ເມື່ອມັນຕັ້ງດີແລ້ວ ສະມາທິແປວ່າຈິດຕັ້ງໝັ້ນ ມັນກໍຕັ້ງໝັ້ນຢູ່ໃນຖານນີ້ແຫຼະ. ຄວາມຄິດນຶກທັງຫຼາຍໃນການທຳລາຍບຽດບຽນມັນບໍ່ເກີດ. ເມື່ອມັນບໍ່ເກີດແລ້ວ ເອີ້ນວ່າເປັນບຸນ ບຸນຄືຄວາມສະຫງົບເຢັນ. ເມື່ອເກີດເປັນບຸນຄືຄວາມສະຫງົບເຢັນແລ້ວ ອາລົມເຈົ້າຂອງເອງກໍເຢັນລົງເໝືອນກັນ ເພາະວ່າບໍ່ໄດ້ໄປຄິດກັງວົນກັບໃຜ ບໍ່ໄປຮັກໃຜ ບໍ່ໄປຊັງໃຜແລ້ວ ເຢັນລົງ ເຢັນລົງ. ມີເກີດການອະໂຫສິກຳຊຶ່ງກັນແລະກັນ ຢ່າງເຊັ່ນ ການໃຫ້ຜົນຂອງກຳ ທິດຖະທຳ ເວທະນີຍະທຳນີ້ ໃຫ້ຜົນໃນປັດຈຸບັນນະຂະນະນີ້ ມີຄວາມໃນຂະນະນີ້ ຖືວ່າເຈົ້າກຳນາຍເວນ ເມື່ອເຖິງເວລາໃຫ້ຜົນຊຶ່ງກັນ ແຕ່ວ່າດ້ວຍອານາປານະສະຕິ ກຳລັງແຫ່ງອານາປານະສະຕິ ຫຼື ສະຕິຂອງເຮົາເອງ ສະມາທິຂອງເຮົາເອງ ຈິດຕັ້ງໝັ້ນຂອງເຮົາເອງ ເກີດເປັນບຸນ ເກີດເປັນບຸນ. ເຈົ້າກຳນາຍເວນມາເຖິງ ເຮັດຫຍັງເຮົາບໍ່ໄດ້ ທຳລາຍບໍ່ໄດ້ ມານທັງຫຼາຍກໍທຳລາຍບໍ່ໄດ້ ເທວະດາອິນພົມທັງຫຼາຍ ຍັກນາກຄຸດຄົນທັນກຸມພັນ ທຳລາຍບໍ່ໄດ້ ໃນຂະນະຈິດທີ່ຕັ້ງໝັ້ນນັ້ນແຫຼະ. ມັນຈະມີ ມັນກໍຈິດມີພະລັງ ພະລັງຫຍັງ? ພະລັງບຸນ ພະລັງແຫ່ງຄວາມສະຫງົບ ພະລັງແຫ່ງຄວາມເຢັນ. ສິ່ງທັງຫຼາຍເຫຼົ່ານີ້ ເມື່ອເຈົ້າກຳນາຍເວນມາເຖິງແລ້ວ ເອົາບຸນດີກວ່າ ນັ້ນ ເອົາບຸນດີກວ່າ ອະໂຫສິກຳຊຶ່ງກັນແລະກັນດີກວ່າ. ເມື່ອບໍ່ມີເຈົ້າກຳນາຍເວນ ຄືມັນໜ້ອຍ ລົດໜ້ອຍຖອຍລົງແລ້ວ ການເງິນການງານກໍຄ່ອຍໆຂະຫຍັບຂຶ້ນ ເພາະວ່າບໍ່ມີຄົນຂວາງ. ມັນຫັ່ງມາໃນຮູບຂອງການສົ່ງກະແສຈິດ ເຮັດໃຫ້ເຮົາເດືອດຮ້ອນ ເຮັດໃຫ້ເຮົາອາລົມຮ້ອນ. ໄອ້ປະເພດວ່າເວລາຊິໄປຕິດຕໍ່ງານ ສະໝັກງານ ຫຼື ອື່ນໃດອັນໜຶ່ງທີ່ກ່ຽວກັບເງິນກັບງານ ເຮັດໃຫ້ອາລົມຮ້ອນ ວາງແຜນໄວ້ກ່ອນລ່ວງໜ້າຈັ່ງຊີ້. ເວລາໄປຕິດຕໍ່ ຖ້າບໍ່ເປັນໄປດັ່ງທີ່ຕົວເອງຄິດເອົາໄວ້ ໂມໂຫໃສ່ກັນ ເອົາໄປເອົາມາເລີຍເລື່ອງເລີຍກາຍເປັນເລື່ອງທີ່ອາຄາດບາດໝາງກັນໄປເລີຍກໍມີ. ແຕ່ວ່າບຸກຄົນທີ່ພາວະນາແລ້ວ ຈິດໃຈມັນເຢັນລົງ ມັນມີສະຕິມາກຂຶ້ນ ແລ້ວກໍຟັງທຳເຂົ້າໃຈພ້ອມ ຟັງຄວາມເປັນຈິງທີ່ເພິ່ນອະທິບາຍຢູ່ນີ້ລະ ເຂົ້າໃຈໄປເລື້ອຍໆ ຄວາມຢາກໄດ້ກໍລົດໜ້ອຍຖອຍລົງ ໄດ້ກໍຊ່າງ ໄມ່ໄດ້ກໍຊ່າງ ນີ້ກັບກາຍເປັນໄດ້ຊະ. ນັ້ນແຫຼະ ຈັ່ງວ່າອານາປານະສະຕິເປັນເຫດແຫ່ງຄວາມຈະເລີນ ເປັນໂພຄະຊັບກໍຢ່າງໜຶ່ງ ແລະ ອະລິຍະຊັບກໍເພີ່ມຂຶ້ນອີກຢ່າງໜຶ່ງ. ນີ້ມັນເປັນສອງຊັບພຸ້ນເດ້ ທັງພາຍນອກ ແລະ ພາຍໃນ. ພ າຍນອກກໍຄືການທຳມາຫາກິນລ້ຽງຊີບຂອງເຮົາເອງ ກໍຈະເລີນຂຶ້ນ ດີຂຶ້ນ ພາຍໃນກໍຈິດໃຈກໍເຢັນຂຶ້ນ ມັນເປັນຕາເຮັດເອົາຄືຫຍັງນີ້ເດ້. ອັນນີ້ທຳນ້ອຍໄດ້ຜົນມາກເດ້ ທຳນ້ອຍໄດ້ຜົນມາກ. ບໍ່ຕ້ອງໄປລົງທຶນອີ່ຫຍັງມາກ ຢູ່ກັບລົມຫາຍໃຈໜຶ່ງ ຢູ່ກັບຈຸດອຸນາໂລມສອງ ຢູ່ສັງເກດຈິດໃຈຂອງເຈົ້າຂອງເອງເທົ່ານີ້. ນັ້ນແຫຼະ ການຊົງຊານຈະເລີນຊານ ແລ້ວກະຜົນພອຍໄດ້ກໍຄື ຄົນທີ່ເປັນໂລກປວດຫົວໄມເກຣນ ຫຼືໂລກອີ່ຫຍັງກໍແລ້ວແຕ່ ຈະຄ່ອຍໆຈາງຄາຍ ແລະ ຫາຍໄປໃນທີ່ສຸດ. ໂລກຫາຍຈິງໆ ໃນໂລກໃນກາຍກໍດີ ບໍ່ແມ່ນວ່າບໍ່ຫາຍ ບໍ່ແມ່ນວ່າມາຕັ້ງໃຈເຮັດເອົາຄາວດຽວມື້ໜຶ່ງສອງມື້ຊິມັນຫາຍ ບໍ່ແມ່ນແບບນັ້ນ. ຢ່າງໜ້ອຍໆກໍຕ້ອງ 3 ເດືອນ 3 ເດືອນ ແລ້ວກໍບໍ່ຈຳເປັນຕ້ອງທຳມາກໆກໍໄດ້ ເອົາແຄ່ຈັກສາມເວລາ ຂະນະທີ່ຈະຫຼັບ ກ່ອນທີ່ຈະຫຼັບ ຊົງຊານຫຼັບໄປເລີຍ ກ່ອນທີ່ຈະລຸກ ຕື່ນປຶບຂຶ້ນມາ ພະຍາຍາມດຶງເຂົ້າມາຫາລົມຫາຍໃຈ ຫາຈັບຈຸດອຸນາໂລມໃຫ້ໄດ້. ເວລາທີສາມນະ ເຮັດເວລາໃດກໍໄດ້ ພຽງຊົ່ວຂະນະລັດຂໍ້ມືດຽວກໍໄດ້ ພຽງຊົ່ວຂະນະຈິດໜຶ່ງ ສະຫງົບພຸບລົງນິດໜຶ່ງກໍໄດ້. ເນີ້ຍ ມັນຈຶ່ງບອກວ່າລົງທຶນນ້ອຍໄດ້ຜົນມາກພວກນີ້. ແລ້ວກໍບໍ່ໄດ້ໃຊ້ທຶນທາງວັດຖຸເດ້ ບໍ່ໄດ້ລົງທຶນເງິນເລີຍ ບໍ່ລົງທຶນວ່າຕ້ອງເດີນທາງໄປນັ້ນນີ້ເລີຍ ແຄ່ສະຕິນຶກເຂົ້າມາເຖິງລົມຫາຍໃຈນີ້ແຫຼະ. ປວດຫົວໄມເກຣນ ຫຼືໂລກຫຍັງກໍຊ່າງ ຊິຄ່ອຍໆທຸເລົາເບົາບາງຈົນເຖິງຂັ້ນຫາຍໄດ້. ໂລກທີ່ຍັງໄມ່ເປັນ ທີ່ຍັງໄມ່ເກີດ ຄົນບາງທີ 40 ປີຈຶ່ງເປັນໂລກ 50 ປີຈຶ່ງເປັນໂລກ 60 ປີຈຶ່ງເປັນໂລກ ແຕ່ວ່າພວກເຮົາຝຶກຫັດປະຕິບັດເລື້ອຍໆເດີ. ບາດນີ້ ຜູ້ເຈົ້າກຳນາຍເວນຕ່າງໆ ທີ່ຊິເຂົ້າມາໃຫ້ຜົນຊຶ່ງກັນແລະກັນ ໄດ້ບຸນໄປ ໄດ້ບຸນໄປ ໄດ້ບຸນໄປເລື້ອຍໆ ເລື້ອຍໆ. ບຸນນັ້ນເກີດຈາກການພາວະນາ ຖ້າເຮົາຊິປຽບທຽບ ດຸດດັ່ງທອງ ປຽບທຽບຄືທອງຄຳ. ທອງຄຳນີ້ເອົາໄປຂາຍປະເທດໃດກໍໄດ້ ເອົາໄປແລກເປັນອາຫານ ເປັນເສື້ອຜ້າ ຢາລາສາໂລກ ເຄື່ອງນຸ່ງຫົ່ມ ໝ່ອງໃດກໍໄດ້ ແລກເປັນຍານພາຫະນະ ຄືອຳນວຍຄວາມສະດວກສະບາຍໃຫ້ຕົວເອງກໍໄດ້. ນີ້ແຫຼະ ພາວະນາຈຶ່ງເປັນດຸດດັ່ງວ່າເໝືອນທອງ. ນັ້ນແຫຼະ ວ່າຢາກໃຫ້ທຸກຄົນເຮັດໄປເລື້ອຍໆນະ ເພາະທຸກຄົນມີ ຈັ່ງໃດກໍຊ່າງ ທຸກຄົນມີອະນາຄົດດຽວກັນ ຄືຕາຍ. ແມ່ນຢາກຕາຍກໍຕາຍ ໄມ່ຢາກຕາຍກໍຕາຍ ຊິຍອມຮັບວ່າຕາຍ ຫຼືບໍ່ຍອມຮັບວ່າຕາຍກໍຊ່າງ ຄວາມຈິງຄືຕ້ອງຕາຍສະເໝີກັນ. ບໍ່ວ່າຄົນ ບໍ່ວ່າສັດໃດກໍຊ່າງ ຕາຍທັງໝົດ. ສັດທັງຫຼາຍກໍຕາຍ ເທວະດາກໍຕາຍ ຄົນກໍຕາຍ ນີ້ແໝ ມັນສະເໝີກັນ. ແຕ່ວ່າຕາຍ ຕາຍວຽນວ່າຍນີ້ ວຽນວ່າຍຢູ່ໃນວັດຕະ ຢູ່ໃນວົງກົມໆມັນນີ້ແໝ ຢູ່ໃນລາຄະ ໂທສະ ໂມຫະ ຢູ່ໃນຕັນຫາ ຢູ່ໃນອຸປາທານນີ້ແໝ ກັບເຮົາຊິຕາຍເພື່ອຊິບໍ່ກັບມາວຽນວ່າຍອີກ ຄົນລະຢ່າງກັນແຫຼະ. ວ່າໃຫ້ສັ່ງສົມກຳລັງ ກຳລັງຫຍັງ? ກຳລັງສະມາທິຈິດ ກຳລັງແຫ່ງຄວາມຕັ້ງໝັ້ນ. ເມື່ອຈິດມີຄວາມຕັ້ງໝັ້ນດີແລ້ວ ກໍຈະເຫັນສິ່ງທັງຫຼາຍທັງປວງນັ້ນນະ ເກີດຂຶ້ນເປັນທຳມະດາ ດັບໄປເປັນທຳມະດາ. ສັບເພທຳມານາລັງ ອະພິນິເວສາຍະ ສິ່ງທັງຫຼາຍທັງປວງນັ້ນ ມີຄວາມເກີດຂຶ້ນເປັນທຳມະດາ ມີຄວາມແຕກດັບເປັນທຳມະດາ. ອັນບຸກຄົນທັງຫຼາຍໄມ່ຄວນເຂົ້າໄປຍຶດໝັ້ນຖືໝັ້ນ. ເຮົາເບິ່ງໂລດ ເວລາຄົນຕາຍ ພວກເຮົາໄປບັງສຸກຸນວ່າຈັ່ງໃດ? ອະນິດຈາ ວະຕະ ສັງຂາຣາ ອຸປາທະວະຍະທຳມິໂນ ອຸປາທິດຕະວາ ນິລຸດທັນຕິ ເຕສັງ ວູປະສະໂມ ສຸໂຂ. ຄວາມເຂົ້າໄປສະຫງົບລະງັບສັງຂານນັ້ນແຫຼະ ເປັນສຸກຢ່າງຍິ່ງ. ສິ່ງທັງຫຼາຍທັງປວງມີຄວາມເກີດຂຶ້ນເປັນທຳມະດາ ມີຄວາມແຕກດັບເປັນທຳມະດາ. ຄວາມເຂົ້າໄປສະຫງົບລະງັບຄວາມຄິດນີ້ແຫຼະ ເປັນຄວາມສຸກຢ່າງຍິ່ງ. ສະຫງົບ. ເອົາ ພໍ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ. ອິດຈິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປະນະຣະໂສ ຍະຖາ ມະນິ ໂຊຕິຣະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂລໂກ ວິນັດສະຕຸ ມາເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິດສະ ນິດຈັງ ວຸດທາປະຈາຍິ ທິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸເຕ. ອະຣະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະມະຕຸພຸດທານັງ ນະມະຕຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ ນະໂມສັບພະມຸດຕະຍານະ ເອເຕນະ ສັດເຈນະ ພຸດທະລັກຂິໂຕ ໂຫຕຸ ພຸດທັດສັງ ມັງຄະລັງ ໂລເກ ເມດຕັງຈະ ສັບພະໂລກັດສະມິງ ມານະສຳພາວະເຍ ອະປະລິມານັງ ພຸດໂທ ທຳມະຖາໂມ ທຳມະທຸຕິ ສຳພຸດໂທ ພຸດທັງ ສະລະນັງ ຄັດສາມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ຄັດສາມິ ພຸດທານັງ ຈີວິຕັດສະ ນັດສະ.